Zoo siab tshaj plaws no tau tuaj txog rau roob Hu Miab yom. Neeg tau pem txoob tiag no. ມີຫຼາຍນະເຈົ້າເນາະ ອັນນັ້ນກໍມີ ອັນນີ້ກໍມີ ມີ ອັນນີ້ແສນປາຍເທົ່ານັ້ນນີ້ ເຫັນ ເຮົາມັນເຕ້ຍ ເຮົາກໍຕ້ອງເອົາສູງໆຈັ່ງຊີ້ ມາເຫັນນີ້ ໄອ້ກ້ອງວິດີໂອມັນກໍເຫັນກ້ວຍ. ໂອ້ ທີມງານເຮົາໄປໃສແລ້ວ ບໍ່ເຫັນຫວາ ເຮົາຂຶ້ນມາແລ້ວນີ້ບໍ່ເຫັນ. ໃຫ້ຖ່າຍນຳບໍ່ໄດ້ຫວາ ວ່າ ເອົາໜ້າຂ້າງຫຼັງມາ. Mua koj, muaสัญญา koj, ສັນຍາ zoo koj. Kuv lub ces nrov nib deeb nib deeb es, kuv lub ces lawv ua tuaj lawm li os. Tsoom phooj ywg na, sawv daws tuaj sib tw saib cov no yog cov ntoo npe nyob rau Phu Miab yom. Peb tuaj sim hnub no lom zem kawg na, neeg kuj coob xoom khuam na. Coob tiag, txoj kev nce no rau saud. Coob tiag. Ua cas tsis pom thi na peb tug. Coob tiag na, coob tiag. ບໍ່ແມ່ນນະ ບໍ່ແມ່ນນະ ກໍສິດ ສິດແມ່ນນ້ອງຊາຍ ນ້ອງບໍ່ ຫຼົງ ຫຼົງ ນີ້ ອີ່ແມ່ເດ ອີ່ແມ່ມານຳໃຜ? ເວົ້າເລື່ອງປ້າຕຸ້ມຫວາດຽວນີ້ ໄອ້ຕຸ້ມຫວາ ມານຳໃຜ? ມານຳອັນໝູ່ລາວຫັ້ນແຫຼະ ສົມຄວນລະເຈົ້ານະ ມີແຕ່ຢູ່ຫັ້ນເປັນຫຍັງ ຊັບເລີຍນະ. Coob tiag tiag.